Siam kithei nawn lo. Pawl khat khat om maw. Tua ciang a tua hang a zuan a en tun computer siapa tawh print ngian, art ngian ngian e. Tua ciang a tua om le lai dalpite le hi ziau le tua suai to mengmeng ding a art mengmeng le ci ziau le maw. Video zaih ni nu kung. Ki ngam na sak. Ki thak ki te cin maw. F က တစ်ခုတည်းလား။ F က နှစ်ခုလေ။ F F လေ။ အော် ကျွန်တော်မှာ F တစ်ခုပဲရှိတယ်နော်။ F F နှစ်ခုပေးမယ်။ ဟော အမကြီးရလေ စုံစုံလေ။ Buffalo မယူဘူးလား။ ဟမ်။ Buffalo အဲ့ကောင်မယူ ကိန်းမယူတဲ့ ဒီခေါင်းစဉ်ပဲ ကိန်းယူထားသေးတယ်။ နောက်မှ Buffalo NY ဟုတ်တယ်နော်။ ပြီးတော့ ဘာဖြစ်လဲ date ရေးမယ်နော်။ Ki sing lam te ka hong ke suk mo le na ve ve te zum ze za hin mo ke na la hoi sa ve le ke ve. Nang mo pai man lo ni mo pa song. A kei ai teng ka buai ta. Ya tua tua cancel. Buffalo B ရရှိတယ်။ F တစ်လုံးလိုတယ်။ မဟုတ် ဘောလေရတာ။ ဒါ volleyball အတွက် ဒါ volleyball အတွက်လေ။ Ball အတွက် ဒါ။ Nga khang nong teng hi mawk ta i ciang a hi mawk lo ve. Okay. Ke. Le sa cha ro. Pa Khup zong ya buai mahmah e. Ke. Tua le tua tua nang le tua le Pa Khup ci ci ciang a ro le Pa Khup lo koi. Hei mawk te bu ci. Khup ဒီတိုင်းပဲလား ဒီတိုင်းပဲထားမှာလား။ အခုပြီးပြီမလား။ အခုပြီးပြီ။ နောက်တော့မှပါချင်။ ဟော ဒီမှာက ကျွန်တော်ပြပါမယ်။ နာမည်အကောင်က ဘယ်မှာထားချင်လဲ နာက။ အကောင်ဘယ်မှာထားမလဲ နာမည်အကောင်ကို။ နာအကောင်ကို။ ဘာအကောင်လဲ။ ရှင်းလျန်။ လို့တော့နော်။ ဒီဥစ္စာလေ ဒါ နာမည် ဒါတကောင်ဆိုတော့ပြီ နှစ်ကောင်လို့တော့ဘူးလေ။ ရှင်းလျန်။ တကောင်အတွက်။ နောက်တစ်ခု volleyball အတွက် ဒါတစ်ခုနော်။ ဒီတစ်ခုဆိုတော့တော့ပြီ။ Okay ဇော်မင်းခေါ်တော့ ဟုတ်ပြီ ကျွန်တော်အခုထားထုတ်ပေးမှာ sorry။ ဟာ မှားသွားတယ်။ ရှင်းလျန်။ ခဏခဏလေးနော် လုပ်ပေးပါ။ ဟုတ်ပြီ ဟုတ် ပြီ။ ခါပါတော့ ရှင်းလျန်။ ခေါ်လည်း ကတ်လို့ရပြီနော်။ ကတ်ထားတယ်နော်။ တော့ score score လာမကိုက်ဘူး။ Score လာမကိုက်ဘူး။ Staff anniversary အဲ့ဒီမှာ တစ်ချက်လေး ချိန်ထားပေး ဒီချက်လေး။ ဒီဘက်က ထောင့်နဲ့ ဒီဘက်ထောင့်က အလုံးက အရေအတွက်က အကွာအဝေးက ဟုတ်ကဲ့ ဒီမှာ တိုင်းကြည့်လိုက်မယ်နော်။ တူရမယ်။ ဒီမှာ ဒီမှာ ဇာနာမီကီမော်နော်လော်လိုက်ကြမှာ တူရမယ်။ Seven, seven and a half. အမတ်ကစန် ဇူဘီယာ ဇူဘီယာ ဇီမ်ခန် ရှင်းလျန်။ ပယံစာကွန်ပါ ကြားတယ်နော်။ ရှင်းလျန်။ အဲ့တော့ ကိစ္စမရှိပါဘူး။ ဟိုဘက်နဲ့ တစ်လုံးနည်းနည်းလေးပိုတယ် နော်။ ဟောမကင်းမအဲ့ဒါလည်းရ ဒီဟာနည်းနည်း ဟိုဘက်မရှိဘူးလား။ ဒီကောင်နည်းနည်းရွှေ့ရ နည်းနည်းတော့ ဒီကောင်အယုတ်ပါတယ်ဆိုတော့ အဲ့ဒါကတ်ပြီးရင် နောက် နောက်တစ်ကြောင်းက ဒီကျိုးဆွေးမယ်။ ဟုတ်တယ်။ ပိုင်းတာ လိုက်ဘူးစားအောင် မျက်နှာကောင်းတဲ့ပုံနဲ့ လိုက်ဘူးစား ပုံကလည်းကောင်းပြီ။ Okay ရပြီ။ ဇော်ကြီးခွာတော့ tournament မို့ ကတ်လို့ရပြီ။ ကတ် လို့ရပြီ။ ဒီအဆုံးပြီးတော့ကတ်။ အော် အဲ့ဒါနည်းနည်းမရှိဘူးလား။ ဟမ်။ ဒီဟာနည်းနည်းမရှိဘူးလား ဟိုဘက်။ ဒီကောင်က ဒီကောင်က ဒီနံပါတ် 3 ကို ဒီဘက်ကိုထားလိုက်နော်။ ဟုတ်တော့ ခဏလေး ဒီထား အဲ့ဒီကောင် ဒီကောင် RD RD အပေါ်မှာထားရအောင်နော်။ 3 အပေါ်မှာ ဒီမှာထား ဒီမှာ ဒီကောင်က ဒီမှာလည်းထားလို့ရတယ်။ ဒီမှာလည်းထားလို့ရတယ်။ အပေါ်မှာထား ဒီမှာနော်။ အဲ့ဒါတို့ထမင်းရမယ်နော်။ အဲ့လိုဖြစ် အပေါ်တက်တက်မတက်နဲ့ ဘာဖြစ်လို့လဲဆိုတော့ ဟိုခဏကျရင် ကျိုးဆွဲရ အဲ ဟုတ်ပြီ ရတယ်။ ဒီလောက် ဒီလောက်ပဲပေါ့နော်။ Okay ဘူးဘူးနေပါ လက်ငင်းငင်းကို ပပာ်ကပန်တာ လက်ငင်းပန်ပန် စီဒက်ဒက် Okay ကျငင်းတဲ့ ပပာ်ပန် Okay ကျငင်းနေတာ ပပာ် Okay အုံးဒီမုန်က အော်ရဲမော တော်ရီဘော ဘာဖြစ်ခေါင်းလုံးကြည့်လုံးလို့ ပေးစစ်ခုံနေငါ့ကျဘိုင်းတယ် ကံဖတ်ဒေါ်လာနဲ့ ကံဖတ်ဒေါ်လာနဲ့ အိုင်ဖုန်းကြည့်နေတာ လောမန်နော်နော်။